ສະບາຍດີເນາະທຸກຄົນ ສະບາຍດີເດີເນາະ. ຄລິບນີ້ກໍເປັນມື້ທີ 20 ໜ້າຈະ ມື້ນີ້ເຮົາຊິຢູ່ຫ້ອງເນາະ ຢູ່ຫ້ອງຢູ່ເຮືອນ. ມື້ນີ້ເຮົາຊິເຮັດລະບົບ POS ເນາະ ລະບົບຈັດການໜ້າຮ້ານເນາະ ກໍຄືການສ້າງໂປຣແກຣມ. ເຮົາຈະລອງໃຫ້ AI ເປັນຄົນເຮັດຊ່ອຍເນາະ ເຊິ່ງເຮົາເຮັດເອງບໍ່ເປັນດອກເນາະ ແຕ່ວ່າພໍເຂົ້າໃຈຢູ່ໜ້ອຍໜຶ່ງ ໜ້ອຍດຽວເນາະ. ນີ້ກະ AI ເນາະ ປ້ອນຄຳສັ່ງໂນ່ນນີ້ນັ້ນ ໃຫ້ AI ເຮັດ ແລ້ວມັນກໍຊິອອກມາໜ້າຕ່າງປະມານນີ້ ໜ້າຕາປະມານນີ້ເນາະ. ນີ້ຄືຕົວຢ່າງເນາະ ມີໜ້າແດັຊບອດ ກົດບໍ່ໄດ້ ອ້າວ ກົດບໍ່ໄດ້ເວີຍ. ດຽວລອງໄປເບິ່ງໃນນີ້ມັນຊິເປັນຈັ່ງໃດ. ເອົ້າ ນ້ອງກໍມີສາມາດອັບໂຫຼດຮູບພາບໄດ້ ຕົວນີ້ເປັນແດັຊບອດ ຕົວນີ້ເປັນການຂາຍເນາະ ຕົວນີ້ເປັນຄັງສິນຄ້າ ຕົວນີ້ການລາຍງານຍອດການຂາຍ ການຕັ້ງຄ່າຫຍັງຕ່າງໆ ມັນກໍຍັງຊ້າໆຢູ່ເນາະ. ແດ່ Add Product ເພີ່ມສິນຄ້າໄດ້ເນາະ. ແລະຍັງບໍ່ທັນມີຕົວປິ່ນບາໂຄດຕອນນີ້. ມັນຍັງໄມ່ໄດ້ນະ ດຽວເຮັດຕໍ່ເນາະ ເຮັດຕໍ່ ເຮັດຕໍ່ ເຮັດຕໍ່ກະເຂົ້າມານີ້ ມາຊິອອກເປັນພາສາໄທເອົາເນາະ. ໜ້າແດັຊບອດຍັງທັບກັນ. ພິມດ້ວຍສຽງ ໜ້າແດັຊບອດຍັງທັບກັນ ຍັງໄມ່ໄດ້ສວຍເທົ່າໄຫຼ່ ແລະ ຍັງໄມ່ມີຟັງຊັນພິມບາໂຄດສຳລັບໂຄດທີ່ຈະຕິດສິນຄ້າ. ເວົ້າຖອກເວົ້າໄທແລ້ວ ຍ້ອນກັບ ລອງເຮັດເບິ່ງເນາະ ມັນຊິເປັນຈັ່ງໃດ. ແລ້ວທຸກມື້ນີ້ມີ AI ເນາະ ອີ່ຫຍັງກະຄືຊິງ່າຍຂຶ້ນເນາະ ໃຫ້ເຮົາເຮັດເວັບເອງກໍຄືເຮັດຊິບໍ່ເປັນ. ຄັນຊິຊື້ກະມັນແພງ ແພງໃນລະບົບ POS ເນາະ ມັນແພງໄງ ກໍເລີຍເຮັດເອງເລີຍ. ລອງເບິ່ງຊິເປັນຈັ່ງໃດ ຄັນມັນບໍ່ໄດ້ກໍບໍ່ເປັນຫຍັງເນາະ ຢ່າງໜ້ອຍກໍໄດ້ລອງ ແມ່ນບໍ່ວະ ສົບກະແຕກ ຢ່າງໜ້ອຍເຮົາກໍໄດ້ລອງເດ້. ທຳໄມມັນໄມ່ໄດ້ອະ ເນາະ ປ້ອນຄຳສັ່ງເຂົ້າໄປແລ້ວ ມັນຈະແກ້ໄຂໃຫ້ບໍ່? ນີ້ມັນກຳລັງປະມວນຜົນເນາະ ຈຶກຈັກ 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 ຈຶກຈັກ. ນີ້ເປັນຂໍ້ມູນຄ່າວໆເນາະ ມັນໂຍນໃຫ້ ໃສ່ໃຫ້ເນາະ ເປັນເຄື່ອງຄ່າວໆ ມີສີມີສັນ. ເຊັດຕິງມີຫຍັງແດ່? ຕິເນາະ ແທັບຕົວນີ້ນະ ຕົວນີ້ມັນບັງໄວ້ຢູ່ ບໍ່ທັນໄດ້ເນາະ. ຊື່ຮ້ານ ຊື່ຊ່ອຍແດ່ ໂອເຄເນາະ ນີ້ໂອເຄ. ເປີດເວັບໄຊໃຫຍ່ຂຶ້ນມາກໍຈະເປັນປະມານນີ້. ເຊັກເອົາ ມື້ນີ້ເປັນມື້ທີສາມແລ້ວທີ່ເຮົາງົມເຮັດນີ້ເນາະ ໃຊ້ AI ແຕ່ລະໂຕແຕກຕ່າງກັນເບິດເນາະ. AI ທຳອິດກໍໃສ່ອີກໂຕໜຶ່ງ ໃສ່ອີກໂຕໜຶ່ງ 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 ໂອ້ຍ ສັບສົນ. ແຕ່ກໍລອງເບິ່ງເນາະ ບໍ່ຮູ້ວ່າຈົບຄລິບນີ້ຊິແລ້ວຫຼືບໍ່ເນາະ ບາງທີກໍບໍ່ໄດ້ອີ່ຫຍັງ ກໍເປັນໄປໄດ້ເນາະ. ອ້າວ ຖ້າເບິ່ງນຳກັນເດີວ່າໂຄດທີ່ເຮົາເຮັດມັນຊິໄດ້ບໍ່. ເອົາລະ ມາເນາະ ເວັບໄຊໜ້າຕາປະມານນີ້ ຄລິກເຂົ້າມາ ກໍຈະເປັນແບບນີ້ເນາະ ສາມາດປ່ຽນພາສາໄດ້ ລາວ ອັງກິດ ລາວ ໄທ yes sir ເນາະ. ແຕ່ວ່າປົກກະຕິຄລິກເຂົ້າມາມັນຕ້ອງມີອີ່ຫຍັງເນາະຢູ່ນີ້ ແຕ່ວ່າມັນບໍ່ມີຕອນນີ້ ເພາະວ່າມັນເອີເຣີ. ເຮົາມາສັ່ງໃຫ້ມັນແກ້ໄຂໃຫ້ເນາະ ມັນກໍກຳລັງແລ່ນ. ຈັກໜ້ອຍເດີ ຈັກໜ້ອຍເດີຫົວໜ້າ ມັນວ່າຈັກໜ້ອຍເດີ ກຳລັງແກ້ໃຫ້ ກຳລັງແກ້ໃຫ້. ບໍ່ຢາກຄິດສະພາບ ຄັນໄປຂຽນເອງເນາະ ເກັ່ງອີ່ຫຼີຈຶ່ງຂຽນໄດ້ ຍອມຮັບເລີຍ ໃຜທີ່ຂຽນເວັບໄຊເປັນເນາະ ສຸດຍອດເນາະ ເກັ່ງ ເຈົ້າຊ່ຽວຊານອີ່ຫຼີເນາະ. ນີ້ເຮົາຍຸກ AI ເຮົາກໍພະຍາຍາມໃຊ້ເທົ່າທີ່ເຮົາເຮັດໄດ້ຫັ້ນແຫຼະເນາະ. ກໍລອງເບິ່ງວ່າເຮັດໄປຊິເຂົ້າໃຈໜ້ອຍຫຼາຍສ່ຳໃດເນາະ ແຮງເຮັດກໍແຮງຮູ້ວ່າຊັ້ນຊະ. ນີ້ປ້ອມເຮັດມາສາມມື້ກໍໄດ້ຮູ້ອີ່ຫຍັງຫຼາຍໆຢ່າງເນາະ ໄດ້ຮູ້ຫຼາຍໆຢ່າງ ສອງສາມມື້ກໍບໍ່ເສຍໄປຊື່ໆເນາະ ກໍໄດ້ຮູ້ອີ່ຫຍັງນັ້ນນີ້ໄປ ຈັກຊິເຮັດຫຍັງອີກຕໍ່ໄປ. ເອົ້າ ຖ້າເບິ່ງຕອນມັນມໍ່ໆຊິແລ້ວເນາະ. ຕອນນີ້ກໍ 4 ໂມງ 5 ໂມງ 5 ໂມງລະ ເຮັດຮອດຈັກ 8 9 ໂມງກໍພໍແລ້ວເນາະ 8 ໂມງ 9 ໂມງກໍພໍແລ້ວ. ຄັນບໍ່ແລ້ວກໍມື້ໜ້າຈັ່ງຕໍ່. ໂອ້ຍ ສາມມື້ເລີຍ ສາມມື້ນີ້ແຫຼະງົມເຮັດນີ້ ສາມມື້ນີ້ແລ້ວ ຈົນຊິຕາດຳຢູ່ເນາະ ຈ້ອງແຕ່ຄອມ ເຮັດຕັ້ງແຕ່ຕື່ນມາກໍເຮັດເລີຍ ເຮັດເລີຍ ເຮັດເລີຍ ບໍ່ໄປບໍ່ມາທາງໃດ ເຮັດແລ້ວກໍບໍ່ໄດ້ຖ່າຍໃຫ້ເບິ່ງຊື່ໆເນາະ ປະມານນັ້ນແຫຼະ. ຈັກໜ້ອຍມັນແລ້ວຊິຖ່າຍໃຫ້ເບິ່ງເດີ. ຫິວເຂົ້າເນາະ ຕອນນີ້ອອກໄປຫາຫຍັງກິນກ່ອນ ດຽວຊິພາໄປກິນປີ້ງໝູແຄມທາງ ມັນຊິເປັນຈັ່ງໃດ. ປີ້ງແບບສຽບອອກສຽບເອັນຫຍັງຊີ້ແຫຼະ ມີໄຂ່ລູກນຳເນາະ ວ່າມັນຊິເປັນຈັ່ງໃດ. ໂອ້ ລົດຕິດຕອນນີ້. ລົດແທັກເຕີໂຕນີ້ຄັກເວີຍ ມີແອນຳ ມີແອນຳເນາະ. ເສັ້ນນີ້ລົດຕິດເລີຍ ເສັ້ນເຮືອນເຮົາ. ຫາຫຍັງກິນກັນເດີ ວຽງຈັນຍາມແລງ ໄປເບິ່ງກັນເລີຍ ລົດຊິຕິດສ່ຳໃດ. ໂອ້ ຮ້ານເປີດພໍດີເລີຍ ຮ້ານເປີດພໍດີເລີຍ. ໂອ້ຍ ລົດກໍໄດ້ເນາະ ຂາຄ້ຳຫັກ ຂາຄ້ຳຫັກ. ໂອ້ ຍ່າງໄປ ລືມຖອດກັນນັອກ ຍ່າງໄປເລີຍ. ເນາະ ລູກຊີ້ນເບື້ອງນີ້ ປີ້ງນົມ ປີ້ງແໜມ ຫອຍເນາະ ນີ້ ມີປີ້ງເອັນງົວ ປີ້ງເຄື່ອງໃນ ປີ້ງນົມໝູ ເອັນເຫຼືອງ ຄ້າເພິ່ນກໍຫຼາຍດີເນາະ. ເຮົາເຄີຍມາກິນຢູ່ນີ້ປະມານສອງເທື່ອ ສ່ວນຫຼາຍກໍມາຄົນດຽວເນາະ ເພາະວ່າແຟນເຮົາເລີກວຽກກໍເດິກ ກໍລາວກິນເຈ ເວົ້າຊ້າ ເວົ້າເບີໆ ຈ້ອງແຕ່ກັບຄອມເບິດມື້ເບິດເວັນ ຕາຍແລ້ວ. ເລືອກເປັນສາມມາ ຫອຍສອງໄມ້. ສີ່ໄມ້ໜຶ່ງ ໂດຍ ເອີເນາະ ດຽວລໍຖ້າກິນນີ້ເດີ ກິນນີ້ເດີ. ມີໄຂ່ລູກບໍ່? ບໍ່ມີເນາະ. ສັ່ງແລ້ວບໍ່ໄດ້ ປົກກະຕິກໍມີ. ກັບວ່າເອົາເຂົ້າໜຽວໃຫ້ເຮົານີ້ເດີ. ໂອ້ຍ ມາຄົນດຽວ ກິນຄົນດຽວເນາະ. ດຽວລໍຖ້າກ່ອນຈັກໜ່ອຍ. ເອົາ ບັນຍາກາດຢູ່ນີ້ ຕົ້ນໄມ້ງາມແດ່ນີ້. ອ້າວ ມາແລ້ວ ມາແລ້ວ ມີແຈ່ວ ມີຜັກເນາະ. ເອົາ ເອົາ ຈ້ຳແຈ່ວ. ເພາະ ດັດແຂ້ວ ກິນຫຍັງກໍຍາກ. ເປັນຊີ້ນເນາະ ເປັນຊີ້ນ. ຫອຍ ຊິມຫອຍຕໍ່ ຊິມຫອຍຕໍ່. ປີ້ງນົມ. ຄັບ ນ້ຳຈິ້ມອາຫານລາວແຊບ. ກິນຄົນດຽວເນາະ ມີໝູ່ມາກິນນຳ ຄືຊິແຊບເກີນ. ເຂົ້າໜຽວ ຈ້ຳແຈ່ວ. ດຽວເຮົາກິນກ່ອນເດີ ບັດນີ້ເດີ ເຈີກັນຢູ່ເຮືອນ. ເອົາ ຕອນນີ້ກໍກັບມາເຮືອນ ແລ້ວກໍກັບມາຢູ່ໜ້າຄອມຕໍ່ເນາະ. ຕອນນີ້ມັນກໍກຳລັງແລ່ນ ເພື່ອຕິດຕັ້ງ. ນີ້ເປັນຄວາມຫວັງໃໝ່ວ່າຊິໄດ້ບໍ່. ເຮົາກຳລັງຜ່ານໂປຣແກຣມ Visual Code ເນາະ ຫຼືວ່າ VS Code ເນາະ ລັນຜ່ານຕົວນີ້. ເອົາ ບໍ່ເຂົ້າໃຈກໍຮຽນເອົາເນາະ ຮຽນເອົາ. ໂຄດມັນຈະເປັນປະມານນີ້ເນາະ. ວ່າຕໍ່ໄປຊິເປັນນັກພັດທະນາເວັບໄຊວ່າ. ເນາະ ໃຜກໍສາມາດເຮັດເວັບໄດ້ເນາະ ສະໄໝນີ້ກໍງ່າຍຂຶ້ນ ບໍ່ແມ່ນໃຜກໍສາມາດເຮັດໄດ້ ໃຜທີ່ຢາກສຶກສາເນາະ ກໍສາມາດເຮັດໄດ້ເນາະ ກໍເຂົ້າໃຈໂຄດໜ້ອຍໜຶ່ງເນາະ ເຮົາມັນບໍ່ເຂົ້າໃຈແບບອີ່ຫຍັງຫຼາຍ ແຕ່ກໍພໍເບິ່ງອອກວ່າ ແບບຕົ້ນກົກມັນເປັນຈັ່ງໃດໜ້ອຍໜຶ່ງເນາະ ເອີເລີແລ້ວ ມັນເປັນຢ່າງນີ້ຄັບທ່ານ ເບີກເອີເລີ ເອີເລີ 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 ນີ້ເຮົາກໍກັອບປີ້ໄປວາງໃຫ້ເຈມິນາຍເນາະ ໄປວາງໃຫ້ເຈມິນາຍເຮັດວຽກຈັ່ງໃດ. ໂອ້ ແຄບນີ້ ແຄບນີ້ໄປ ແຄບນີ້ໄປ ເຂົ້າມາເຈມິນາຍ ໃຫ້ມັນຊ່ອຍເນາະ ໃສ່ເຈມິນາຍໂປຣເນາະ 20 ຫຼຽນ ເດືອນໜຶ່ງ 20 ຫຼຽນ ເຮີ ແກ້ບັນຫາ ແກ້ບັນຫາ. ຍອມເສຍເງິນເດືອນໜຶ່ງ 20 ຫຼຽນ ເພື່ອຈະມາເຮັດອັນນີ້ເນາະ ມັນກໍຄືການຮຽນດີໆນີ້ເອງນີ້ແຫຼະ ຮຽນເຮັດເນາະ ອັນໃດບໍ່ເຄີຍເຮັດກໍຮຽນເຮັດ. ປິດໂປຣແກຣມວີໂຄດໃຫ້ສະໜິດຄັບ ໄປທີ່ໂຟນເດີຂອງຄຸນໃນຄອມພິວເຕີ ລົບໂຟນເດີ. Run administration ເອົາ ນີ້ເຮົາຈັດການເບິ່ງກ່ອນເນາະ ແລ້ວເຮົາກໍແກ້ນັ້ນແກ້ນີ້ຈົນສຳເລັດ ແລ້ວມັນມີປຸ່ມສຸດທ້າຍທີ່ເຮົາຕ້ອງກົດເນາະ ນັ້ນກໍຄືກົດຣັນ ຄັນມັນໄດ້ ນີ້ກໍຄືຄັກ ໄດ້ເຖີ ໄດ້ເຖີ ຂໍຮ້ອງ ໄດ້ເຖີ ໄດ້ເຖີ ຂໍຮ້ອງ ພົວ ພົວ ພົວ. ມັນໄດ້ນີ້ ມັນໄດ້ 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 ໃສ່ຈະເບິ່ງ ມັນໄດ້ເນາະ ແລ້ວມັນກໍຂຶ້ນລິງທີ່ເຮົາຈະເຂົ້າມາເນາະ localhost ເນາະ ເປັນໂຮສທີ່ເຮົາຈະເຂົ້າໄປຣັນເວັບໄຊໄດ້ເນາະ ແຕ່ເຮົາຕ້ອງມາເບິ່ງກັນກ່ອນວ່າມັນຊິຣັນໄດ້ບໍ່. ເຂົ້າມາ Google Chrome ເປີດແທັບໃໝ່ເນາະ ກົດວາງເລີຍຈ້າ ໄປ ຣັນ. ອ້າວ ຣັນບໍ່ໄດ້ ບໍ່ຂຶ້ນເຫ່ຍຫຍັງເລີຍ. ໂອ້ມາຍກອດ ບໍ່ໄດ້ ມັນບໍ່ໄດ້. ແລ້ວກູດີໃຈໄປເພື່ອ? ອ້າວ ໜ້າຈໍຂາວແຈ້ວແຫວວເລີຍ. ເຮີ້ຍ ແກະ ມັນໄດ້ແລ້ວບໍ? ມັນໄດ້ແລ້ວບໍ? ແບບນີ້ມັນໄດ້ແລ້ວບໍ? ໃສ່ເຂົ້າໄປເລີຍ ໂອເນີ ຕາມດ້ວຍລະຫັດ ພວກເຂົ້າມາ ວ້າວ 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 ໄດ້ເລື່ອງຢູ່ໄໝນີ້? ເພີ່ມຮູບພາບ ເພີ່ມສົ່ງເຂົ້າໄປ AI ອ່ານຊື່ ໄດ້ໄໝ? ໄດ້ ໄດ້ຊິ ໄດ້ຊິ ໄດ້ຊິ. ອ່ານຊື່ໄດ້ອີກ. ໂອ້ ບັນທຶກຂໍ້ມູນ. ໂອ້ໂຫ ຈັດການສະຕັອກ. ອ້າວ ຄືບໍ່ເຫັນ? ມັນຄ້າງບໍ? ພິມບາໂຄດ. ໂອ້ໂຫ ໂອ້ໂຫ ເຊື່ອມຕໍ່ເຄື່ອງປິ່ນ. ມົ້ວຊົ່ວມາກ ມົ້ວຊົ່ວມາກ ແຕ່ກະມາໄດ້ໃນທາງທີ່ດີ. ເທື່ອເກືອມາເກືອບດີແລ້ວ. ພາສາຢູ່ໃສ? ພາສາ ບໍ່ເຫັນພາສາ. ເອົາ ຖືວ່າ ເຊື່ອມຕໍ່ລະບົບຖານຂໍ້ມູນໄດ້ແລ້ວເນາະ. ມັນຕ້ອງມີເວັບໂຄດ ແລ້ວກໍມີຖານຂໍ້ມູນທີ່ມັນຈະໃຊ້ເກັບຂໍ້ມູນ. ເອົ້າ ມາຮອດນີ້ກໍຢ່າງໜ້ອຍກໍມາຖືກທາງແລ້ວເນາະ ບໍ່ຫຼົງທາງ ກໍຍັງດີເນາະ. ດຽວເຮັດຕໍ່ຈົນມັນແລ້ວ ວ່າຊິເປັນຈັ່ງໃດຕໍ່. ແລະແລ້ວໜ້າເວັບໄຊເຮົາກໍໄດ້ແລ້ວເນາະ ເຮົາກໍໃສ່ user password ເຂົ້າໄປ ແລ້ວມັນກໍຈະເປັນແບບນີ້ເນາະ. ນີ້ກໍຊິມີຄັງສິນຄ້າ ພິມບາໂຄດເນາະ ບາໂຄດພິມມັນກໍຊິເປັນແບບນີ້ ແນ ກົດປິ່ນ ແຕ່ວ່າຕົວປິ່ນຍັງຊິຕ້ອງພັດທະນາຢູ່ເນາະ ມັນຍັງມົວຢູ່. ນີ້ຊື່ສິນຄ້າ ບາໂຄດມັນຢູ່ໃນນີ້ເນາະ ຄັງສິນຄ້າ ຕົວນີ້ເພີ່ມສິນຄ້າເຂົ້າມາ ຄລິກເຂົ້າມາ ຄລິກເຂົ້າມານີ້ AI ຄຳນວນ ວູ ປຶບ ປຶບ ເພື່ອມາຕັ້ງຊື່ ຂະນະນັ້ນ ມັນຊິຕັ້ງຊື່ໃຫ້ອໍໂຕ້ເນາະ ມັນຊິເດ້ງມານີ້ ກັບໃສ່ຊື່ສີ ສີສິນຄ້າ color ອໍໂຕ້ເລີຍ. ເອົ້າ ຖ້າເບິ່ງເນາະ ຖ້າເບິ່ງ ຖ້າເບິ່ງ ຊິເປັນຈັ່ງໃດ ມັນຊິເປັນຈັ່ງໃດ. ນີ້ ແພນ ແບລັກ ສີດຳ ຊັດເຈນ ສ່ຳນີ້ກໍເຫຼືອເຟືອແລ້ວເນາະ. ຕົວນີ້ກໍຕົ້ນທຶນ 200 ບາດ ສົມມຸດເນາະ ກຳໄລ 50% ໃນສະຕັອກມີສອງໂຕ ເອົາໄຊຫຍັງ ໄຊ XL ເນາະ XL ມັນກໍຊິມີປາກົດຢູ່ນີ້ເນາະ ແລ້ວກໍກົດບັນທຶກຂໍ້ມູນ ມັນຊິມາເດ້ງຢູ່ນີ້ເນາະ ວັບເຂົ້າມາ. ເວລາຊິຂາຍ ເວລາຊິພິມບາໂຄດຕິດລະຫັດ ເຮົາກໍມາຄລິກໃສ່ ແຕັກເຂົ້າມາ. ອໍ ລືມໄປ ບໍ່ທັນໄດ້ມີອັນນັ້ນ ລະຫັດ ນີ້ພິມແປັກເຂົ້າໄປເນາະ ກະຖືວ່າ very good ເດີນທາງມາຖືກເນາະ ເວັບເຮົາ POS ລະບົບ POS ເຮົາເນາະ ເຖິງບໍ່ແມ່ນລະບົບໃຫຍ່ໂຕ ແຕ່ກໍໃຊ້ເວລາ 3 ມື້ກວ່າຊິທຳຄວາມເຂົ້າໃຈອີ່ຫຍັງຫຼາຍໆສິ່ງຫຼາຍຢ່າງເນາະ. ແຕ່ວ່າຕອນນີ້ໄປກໍມື້ດຽວຄືຊິເຮັດໄດ້ເບິດແລ້ວເນາະ. ຕໍ່ໄປຂ້ອຍອາດຈະຮັບເຮັດລະບົບ POS ໃຫ້ຮ້ານນ້ອຍໆກໍໄດ້ເນາະ ມັນກໍເຮັດໄດ້ເດ້ ນີ້ໆ ແຕ່ວ່າບໍ່ແມ່ນວ່າພິມຄຳສັ່ງ AI ປຶບ ແລ້ວມັນກໍຊິໄດ້ເລີຍ ກໍບໍ່ແມ່ນເນາະ ມັນກໍຕ້ອງໄດ້ໃຊ້ຄວາມຄິດຄວາມເຂົ້າໃຈໃນຫັ້ນຢູ່ເນາະ ສຶກສາເບິ່ງເນາະ. ກໍປະມານນີ້ທຸກຄົນ ມື້ນີ້ກໍເປັນມື້ທີ 20 ຂອງ Challenge ເຮົາ 365 ມື້ 365 EP ມື້ນີ້ເປັນ EP ທີ 20 ເດີ. ຂອບໃຈທຸກຄົນທີ່ຕິດຕາມຄືເກົ່າເດີ ແລ້ວມື້ໜ້າຕິດຕາມວ່າເຮົາຊິເຮັດຫຍັງຕໍ່ອີກ. ບາຍບາຍ. ເອີຍ ກ່ອນໄປຢ່າລືມກົດໄລ ກົດຄອມເມັນ ຄອມເມັນ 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 ຄົນລະສອງຄອມເມັນໃຫ້ເລີຍ ແລ້ວກະກົດຕິດຕາມໃຫ້ເຮົາພ້ອມເດີ ກົດໄລໃຫ້ເດີ. ບາຍບາຍ thank you ບາຍບາຍ.